ܝܘܚܢܢ ܫܠܝܡܘܢ، ܡܠܘܐܐ ܡܢ ܢܒܝܘܬܐ، ܣܕܪܐ 12 ܣܦܪܝܐ، ܦܣܘܩܐ ܚܡܝܫܝܐ، ܕܪܫܐ 13. ܕܪܫܐ ܐܚܪܝܐ ܦܪܩܚ ܠܗ ܓܘ ܐܘܐ course ܬܪܝܢܐ. ܐܝܬܠܢ ܕܪܣܐ ܕܥܒܝܪ ܗܘܐ ܠܗ ܫܩܠ ܗܘܐ ܠܢ ܓܡܪܢܘܬܐ ܘܓܡܪܢܘܬܐ ܡܬܚܒܬܐ. ܐܕܝܘܡ ܕܐܟܝ ܡܦܠܚܚ ܠܗ ܓܡܪܢܘܬܢ ܓܘ ܐܩܢܘܡܝܐ. ܫܩܠ ܗܘܐ ܠܢ ܓܘ ܣܪܥܦܬܐ، ܐܝܓܗ ܕܗܘܐ ܠܢ ܐܬܐ ܐܩܢܘܡܝܬܐ. ܘܛܠܒ ܡܢܢ، ܐܬܐ ܐܩܢܘܡܝܬܐ ܐܝܬܠܢ، ܘܛܠܒ ܡܢܢ ܐܬܐ ܐܩܢܘܡܝܬܐ ܓܒܢܝܬܐ، ܥܒܕܚ ܗܘܐ ܣܪܥܦܬܐ. ܝܥܢܝ ܐܝ ܟܠ ܚܕ ܥܕܢܐ ܕܝܗܒܠ ܠܢ ܐܬܐ ܐܩܢܘܡܝܬܐ، ܟܠ ܐܬܐ ܐܩܢܘܡܝܬܐ، ܢܦܩܬܐ، ܡܥܠܐ، ܬܩܢܝܬܐ، ܘܛܠܒ ܡܢܢ ܐܬܐ ܐܩܢܘܡܝܬܐ ܓܒܢܝܬܐ، ܥܒܕܚ ܣܪܥܦܬܐ. ܐܕܝܘܡ ܗܦܟܐ ܕܝܗ، بالعكس. ܒܝܗܒܠ ܠܝ ܐܬܐ ܐܩܢܘܡܝܬܐ ܓܒܢܝܬܐ ܘܛܠܒ ܡܢܝ ܐܬܐ ܐܩܢܘܡܝܬܐ. ܐܢ ܝܗܒܠ ܠܢ ܐܬܐ ܐܩܢܘܡܝܬܐ ܓܒܢܝܬܐ ܘܛܠܒ ܐܬܐ ܐܩܢܘܡܝܬܐ، ܥܒܕܚ ܢܝ ܥܒܕ ܓܡܪܢܘܬܐ. ܘܕܝܢ ܐܬܐ ܕܢܦܩܬܐ CQ ܫܘܝ ܓܡܪܢܘܬܐ ܕܐܬܐ ܢܦܩܬܐ ܓܒܢܝܐ. RQ ܫܘܝ ܓܡܪܢܘܬܐ ܕܐܬܐ ܓܒܢܝܐ، ܡܥܠܐ ܓܒܢܝܐ. ܘܐܝܬܠܢ ܩܢܝܬܐ SQ ܫܘܝ ܓܡܪܢܘܬܐ ܕܐܬܐ ܩܢܝܬܐ ܓܒܢܝܐ. ܟܠܝܗܝ ܗܘ ܡܢ DQ ܩܕ ܥܒܕܚ ܠܗ ܣܥܪܢܘܬܐ ܕܓܡܪܢܘܬܐ. ܐܝܬܠܢ ܛܘܦܣܐ ܓܘ ܟܬܒܐ ܝܠܗ ܛܘܦܣܐ ܕܬܠܬܐ. ܒܐܡܪܐ ܝܠܗ ܓܘ ܕܐܗܐ ܛܘܦܣܐ، ܐܬܐ ܢܦܩܬܐ ܓܒܢܝܐ ܠܬܦܪܝܬܐ ܬܓܘܪܬܐ ܝܠܗ CMQ ܫܘܝ ܬܠܬܐ Q ܡܪܒܥܬܐ ܒܨܪ 20 Q ܝܬܝܪ 36. ܐܫܬܟܚ ܐܬܐ ܢܦܩܬܐ ܠܬܦܪܝܬܐ ܕܐܗܐ ܬܓܘܪܬܐ. ܐܢ ܝܕܥ ܠܘܟ ܢܦܩܬܐ ܣܬܝܬܐ، ܠܬܦܪܝܬܐ ܝܠܗ. ܐܟܐ ܒܝܗܒܠ ܠܢ ܢܦܩܬܐ ܬܦܪܝܬܐ، ܢܦܩܬܐ ܣܬܝܬܐ، ܒܠܟܐ ܕܝܗܒܠ ܠܢ ܓܘ ܫܘܐܠܐ 5، 10، ܒܟܝܦ ܕܝܗ ܗܙܪ. ܐܝܬ ܚܕܟܡܐ ܫܘܐܠܐ ܗܪ ܕܐܡܪ ܠܝܬ، ܐܢ ܝܕܥ ܠܘܟ ܠܝܬ ܢܦܩܬܐ ܣܬܝܬܐ، ܝܢ ܫܘܝ ܣܝܦܪ، ܝܢ ܕܐܡܪ ܐܢ ܝܕܥ ܠܘܟ ܠܝܬ، ܒܘܫ ܨܦܝܝ ܕܟܬܒܢ ܟܬܝܒܐ ܚܕ ܣܝܦܪ، ܝܢ ܟܬܒܢ ܚܕ رقم، ܒܣ ܕܐܡܪ ܐܢ ܝܕܥ ܠܘܟ ܠܝܬ ܢܦܩܬܐ ܣܬܝܬܐ ܒܬ ܐܡܪܢ ܐܟܐ. ܐܢ ܝܕܥ ܠܘܟ ܠܝܬ ܢܦܩܬܐ ܣܬܝܬܐ ܠܬܦܪܝܬܐ. ܡܥܢܝܐ ܕܠܝܬ ܝܥܢܝ ܣܘܟܠܐ ܕܗܝ ܬܦܪܝܬܐ ܣܬܝܬܐ ܫܘܝ ܣܝܦܪ. ܫܪܝܐ ܕܐܘܐ ܫܘܐܠܐ. ܗܘܠ ܝܗܒܠܢ CQ، CM، ܝܥܢܝ ܢܦܩܬܐ ܓܒܢܝܐ. ܛܠܝܒܐ ܡܢܢ ܢܦܩܬܐ. ܢܦܩܬܐ ܓܒܢܝܐ ܝܗܒܠܢ، ܛܠܝܒܐ ܡܢܢ ܢܦܩܬܐ. ܗܘܠ ܝܗܒܠܢ ܓܒܢܝܐ، ܘܒܥܝ ܡܢܢ ܢܦܩܬܐ، ܕܥܒܕܚ ܓܡܪܢܘܬܐ. ܝܗܒܠ ܗܘܐ ܠܢ ܢܦܩܬܐ ܘܛܠܒ ܗܘܐ ܓܒܢܝܐ، ܒܬ ܥܒܕܚ ܗܘܐ ܣܪܥܦܬܐ. ܝܗܒܠ ܠܢ ܓܒܢܝ̈ܐ، ܢܦܩܬܐ ܓܒܢܝ̈ܐ، ܘܛܠܒ ܡܢܢ ܢܦܩܬܐ ܕܥܒܕܚ ܐܢܝ ܓܡܪܢܘܬܐ. ܐܕܝܐ CQ ܐܬܐ ܕܢܦܩܬܐ ܫܘܝ ܓܡܪܢܘܬܐ ܕCMQ، DQ، ܘܫܘܝ ܓܡܪܢܘܬܐ 3 Q ܡܪܒܥܬܐ ܒܨܪ 20 Q ܝܬܪ 36 DQ. ܐܝܓܗ ܕܗܘܐ ܠܢ ܡܫܚܠܦܐ X ܕܐܡܪܚ dX، ܗܘܐ ܠܢ T ܕܐܡܪܚ dT، ܗܘܐ ܠܢ Q ܕܐܡܪܚ dQ. ܫܘܝ 3 ܦܨܠܝ ܓܡܪܢܘܬܐ ܕQ ܡܪܒܥܬܐ ܦܝܫܐ ܠܝ Q ܡܩܦܙܬܐ ܥܠ 3. ܒܫܩܠܚ ܓܡܪܢܘܬܐ ܕܐܘܐ، ܓܡܪܢܘܬܐ ܕܐܘܐ، ܓܡܪܢܘܬܐ ܕܐܘܐ. ܒܨܪ 20 ܦܨܠܝܐ. ܐܝܬܠܝ Q ܐܣܐ ܕ1، ܡܙܝܕ ܚܕ ܝܠܗ ܕܝܗ 1، ܦܝܫܐ Q ܡܪܒܥܬܐ ܥܠ 2. ܝܬܪ 36 ܦܨܠܝܐ، ܠܝܬ ܡܢܗ Q، ܒܬ ܗܘܐ ܠܢ Q. ܐܢ ܗܘܝܐ ܡܪܒܥܬܐ ܦܝܫܐ ܡܩܦܙܬܐ، ܗܘܝܐ ܐܣܐ ܕ1 ܦܝܫܐ 2، ܠܝܬ ܦܝܫܐ ܐܣܐ ܕ1. دائما ܐܡܝܢܐܝܬ ܐܝܓܗ ܕܦܪܩܚ ܡܢ ܓܡܪܢܘܬܐ ܠܐ ܡܣܚܒܬܐ، ܠܐ ܗܘܐ ܠܝ ܬܚܘܒܐ ܓܘ ܓܡܪܢܘܬܐ، ܝܐܡܪܚ ܠܗ ܝܬܪ ܣܬܝܬܐ ܕܓܡܪܢܘܬܐ ܘܐܦ ܗܘ ܝܠܗ C. ܐܕܝܐ 3، ܙܙܐ ܡܢ 3. ܪܫ 2، 1، 2 ܦܝܫܐ 10. ܦܝܫܐ ܠܢ CQ ܫܘܝ Q ܡܩܦܙܬܐ ܒܨܪ 10 Q ܡܪܒܥܬܐ ܝܬܪ 36 Q ܝܬܪ C. ܚܙܝܐ، ܐܝܐ ܐܬܐ ܕܢܦܩܬܐ ܝܠܗ. ܓܘ ܐܬܐ ܕܢܦܩܬܐ ܐܝܬܠܢ ܬܪܝ ܐܕܫ̈ܐ ܡܢ ܢܦܩܬܐ. ܢܦܩܬܐ ܡܫܚܠܦܐ ܐܢܝ ܕܐܝܬ Q ܡܢܝܗܝ، ܢܦܩܬܐ ܣܬܝܬܐ ܐܢܝ ܕܠܝܬ Q ܡܢܝܗܝ. ܐܢܐ ܐܝܬ Q ܐܟܐ ܓܘ ܕܗܘ ܣܚܐ، ܐܘܐ ܣܚܐ ܐܝܬ Q، ܐܢܐ ܬܠܬܢܝ ܐܝܬ Q ܡܢܝܗܝ. ܐܝܐ ܠܝܬ Q ܡܢ ܕܝܗ. ܝܥܢܝ ܐܢܐ ܢܦܩܬܐ ܝܠܗ ܢܦܩܬܐ ܡܫܚܠܦܐ، ܘܐܝܐ ܝܠܗ ܢܦܩܬܐ ܣܬܝܬܐ. ܗܘܠ ܗܝܠܝ ܓܘ ܫܘܐܠܐ ܐܢ ܝܕܥ ܠܘܟ ܢܦܩܬܐ ܣܬܝܬܐ، ܐܢ ܝܢ ܫܘܝ ܣܝܦܪ ܐܠܡܝܪܐ ܝܢ ܐܠܡܝܪܐ ܠܢ ܐܟܐ ܠܝܬ ܢܦܩܬܐ ܣܬܝܬܐ. ܡܕܡ ܕܐܠܡܝܪܐ ܠܢ ܓܘ ܫܘܐܠܐ ܠܝܬ ܢܦܩܬܐ ܣܬܝܬܐ ܠܐܬܐ ܕܢܦܩܬܐ. ܡܕܡ ܕܠܝܬ، ܬܡܪ ܐܚܢܝ ܡܚܨܠܚ ܐܚܢܝ، ܡܢ ܣܒܒ ܕܠܝܬ ܠܢ ܐܚܢܝ ܡܚܨܠܚ ܡܕܝܢ C ܫܘܝ ܣܝܦܪ. ܘܡܚܨܠܚ ܡܢ ܕܝܗ CQ ܫܘܝ Q ܡܩܦܙܬܐ ܒܨܪ 10 Q ܡܪܒܥܬܐ ܝܬܪ 36 Q، ܘܐܝܐ ܒܬ ܗܘܐ ܠܢ ܐܝܐ ܝܠܗ ܐܬܐ ܕܢܦܩܬܐ. ܛܠܝܒܐ ܡܢܢ ܐܬܐ ܕܢܦܩܬܐ، ܩܡ ܦܠܛܚ ܠܗ ܐܬܐ ܕܢܦܩܬܐ. ܐܘܐ ܛܘܦܣܐ ܕܬܠܬܐ ܓܘ ܟܬܒܐ ܐܝܬܠܗ ܝܠܗ ܦܐܬܐ ܕ102، ܘܝܗܒ ܠܢ ܓܘ ܕܐܘܐ ܫܘܐܠܐ ܐܬܐ ܕܢܦܩܬܐ ܓܒܢܝܬܐ، ܛܠܝܒܐ ܡܢܝ ܐܬܐ ܕܢܦܩܬܐ ܘܐܡܝܪܐ ܠܝܬ ܢܦܩܬܐ ܣܬܝܬܐ. ܐܝܬܠܢ ܚܕ ܫܘܐܠܐ ܐܚܪܢܐ ܡܢ ܕܐܘܐ ܡܠܘܐܐ، ܐܦ ܗܘ ܝܠܗ ܢܣܝ ܗܪ نفس ܕܐܘܐ ܛܘܦܣܐ، ܢܣܝ ܕܝܗ. ܢܣܝ. ܐܡܝܪܐ ܠܢ ܓܘ ܕܐܘܐ ܫܘܐܠܐ ܕܢܣܝ ܝܠܗ ܦܐܬܐ ܕ103، ܦܐܬܐ ܕ103. ܐܫܟܚ ܗܪ ܢܦܩܬܐ ܝܠܗ ܓܒܢܝܐ، ܐܫܟܚ ܢܦܩܬܐ ܓܒܢܝܐ ܠܬܦܪܝܬܐ ܕܬܓܘܪܬܐ. ܐܫܟܚ ܢܦܩܬܐ ܒܥܝ ܡܢܢ، ܒܣ ܩܡ ܗܝܘܠܢ ܓܘ ܛܘܦܣܐ، ܓܘ ܢܣܝ، ܐܬܐ ܕܢܦܩܬܐ ܓܒܢܝܐ ܠܬܦܪܝܬܐ ܕܬܓܘܪܬܐ. ܐܬܐ ܢܦܩܬܐ ܓܒܢܝܐ ܠܬܦܪܝܬܐ ܕܬܓܘܪܬܐ ܝܠܗ. CMQ ܫܘܝ 3 Q ܡܪܒܥܬܐ. ܒܨܪ 6 Q ܝܬܪ 5. ܒܨܪ 6 Q ܝܬܪ 5. ܐܫܟܚ ܐܬܐ ܢܦܩܬܐ ܠܬܦܪܝܬܐ ܕܬܓܘܪܬܐ. ܐܢ ܝܕܥ ܠܘܟ ܢܦܩܬܐ ܣܬܝܬܐ ܝܠܗܝ 10. ܢܦܩܬܐ ܣܬܝܬܐ ܕܐܗܐ ܐܬܐ ܕܢܦܩܬܐ ܝܠܗ 10. ܫܪܝ. ܗܘܠ ܗܝܘܠܢ ܓܘ ܫܘܐܠܐ ܢܦܩܬܐ ܓܒܢܝܐ ܛܠܝܒܐ ܡܢܢ ܢܦܩܬܐ. ܗܘܠ ܗܝܘܠܢ ܢܦܩܬܐ ܓܒܢܝܐ ܛܠܝܒܐ ܡܢܢ ܢܦܩܬܐ، ܐܬܐ ܐܩܢܘܡܝܬܐ ܕܢܦܩܬܐ، ܕܥܒܕܚ ܓܡܪܢܘܬܐ. ܕܐܡܪܚ ܐܬܐ ܕܢܦܩܬܐ CQ ܫܘܝ ܓܡܪܢܘܬܐ ܕCMQ dQ. ܘܫܘܝ ܓܡܪܢܘܬܐ ܕ3 Q ܡܪܒܥܬܐ ܒܨܪ 6 Q ܝܬܪ 5 dQ. ܐܘܐ ܛܘܦܣܐ ܕܥܒܝܪ ܗܘܐ ܠܗ ܬܠܬܐ ܒܨܠܝܐ Q ܡܩܦܣܬܐ ܥܠ ܬܠܬܐ. ܬܠܬܐ ܒܨܠܝܐ ܦܝܫܐ Q ܡܩܦܣܬܐ ܥܠ ܬܠܬܐ. ܒܨܪ ܐܫܬܐ ܒܨܠܝܐ Q ܐܣܬ ܚܝܠܐ ܦܝܫܐ ܠܢ Q ܡܪܒܥܬܐ ܥܠ ܬܪܝ. ܝܬܪ ܚܡܫܐ، ܦܝܫܐ ܠܢ ܚܡܫܐ ܝܠܗ ܓܡܪܢܘܬܐ ܕܚܡܫܐ ܝܠܗ 5 Q، ܝܬܪ ܣܬܝܬܐ ܕܓܡܪܢܘܬܐ ܟܐ ܡܦܠܚܚ C، ܐܢܐ عادة C ܡܦܠܚܢ. ܐܟܐ ܬܠܬܐ ܒܪܚܫܐ ܝܠܗ ܡܢ ܬܠܬܐ، ܐܫܬܐ ܒܩܕܡܐ ܝܠܗ ܡܢ ܬܪܝ ܦܝܫܐ ܠܢ ܬܠܬܐ، ܦܝܫܐ ܠܢ ܓܘ ܫܘܐܠܐ ܕܝܢ CQ ܫܘܝ Q ܡܩܦܣܬܐ ܒܨܪ 3 Q ܡܪܒܥܬܐ ܝܬܪ 5 Q ܝܬܪ C. ܗܘܠ ܗܝܠܢ ܢܦܩܬܐ ܣܬܝܬܐ ܝܠܗ ܫܘܝ 10. ܨܦܝܝ. ܓܘ ܕܐܝܐ ܐܬܐ ܕܢܦܩܬܐ، ܐܢܐ ܬܠܬܐ ܣܚ̈ܐ ܩܕܡܝ̈ܐ ܟܠܗ ܐܝܬ Q ܡܢܝܗܝ. ܐܡܝܪܐ ܝܘܚ ܓܘ ܢܦܩܬܐ ܐܝܬܢ ܬܪܝ ܐܬܫ̈ܐ ܕܢܦܩܬܐ، ܢܦܩܬܐ ܡܫܚܠܦܐ ܘܢܦܩܬܐ ܣܬܝܬܐ. ܢܦܩܬܐ ܡܫܚܠܦܐ Q ܡܢܝܗܝ، ܢܦܩܬܐ ܣܬܝܬܐ ܠܝܬ Q ܡܢܝܗܝ، ܡܕܝܢ ܐܝܐ ܝܠܗ ܢܦܩܬܐ ܣܬܝܬܐ. ܝܥܢܝ ܐܝܐ 10 ܡܚܨܠܚ ܡܢ ܕܝܗ ܘܕܝܢ C ܫܘܝ 10. ܐܝܓܗ ܕC ܫܘܝ 10 ܡܚܨܠܚ CQ، ܡܥܘܕܚ ܠܗ ܓܘ ܕܐܝܐ ܬܩܘܠܬܐ ܕܝܢ ܐܝܐ ܐܬܐ، ܓܘ ܕܐܝܐ ܐܬܐ ܝܠܗ Q ܡܩܦܣܬܐ ܒܨܪ 3 Q ܡܪܒܥܬܐ ܝܬܪ 5 Q ܝܬܪ 10، ܘܦܝܫܐ ܠܢ ܐܝܐ ܝܠܗ ܐܬܐ ܕܢܦܩܬܐ. ܐܢܐ ܬܪܝ ܛܘܦܣ̈ܐ ܬܪܘܝ ܪܫ ܐܬܐ ܕܢܦܩܬܐ ܩܡ ܫܩܠܚ ܠܗܝ. ܐܕܝܐ ܐܝܬܠܢ ܚܕ ܛܘܦܣܐ ܓܘ ܓܡܪܢܘܬܐ نفس ܡܢ ܕܗܘ ܡܠܘܐܐ ܝܠܗ، ܒܣ ܓܘ ܓܡܪܢܘܬܐ ܡܬܚܦܬܐ. ܐܝܬܠܢ ܛܘܦܣܐ ܕܚܡܫܐ، ܦܐܬܐ ܕ105. ܛܦܣܢ ܐܬܐ. 16200. ܒܨܪ ܬܪܝ Q. ܐܝܐ ܝܠܗ ܐܬܐ ܕܡܥܠܐ ܓܒܢܝܐ. ܐܬܐ ܡܥܠܐ ܓܒܢܝܐ. ܐܬܐ ܡܥܠܐ ܓܒܢܝܐ ܠܫܘܬܦܘܬܐ. ܐܫܟܚ ܐܬܐ ܡܥܠܐ ܫܘܬܦܘܬܐ. ܦܠܛ ܡܢ ܡܙܒܢܬܐ ܕ1200 ܚܕܝܘܬܐ. ܦܠܛ ܡܢ ܡܙܒܢܬܐ 1200 ܚܕܝܘܬܐ. أرقام ܕܝ، رقم ܕܝܗ ܓܘܪܐ ܦܠܛܝ ܗܘܢ ܡܒܝܘܢܐ، ܝܥܢܝ 16200. ܒܣ ܫܘܐܠܐ ܡܢ ܟܬܒܐ ܝܠܗ، ܐܡܝܢܐܝܬ ܓܘ ܐܟ ܡܝܬܝ ܪܒܐ ܥܕܢܬ̈ܐ ܡܝܬܝ ܫܘܐܠܐ ܡܢ ܟܬܒܐ ܡܝܬܝ ܠܗ، مركز ܪܫ منهج ܕܝܢ ܒܨܦܝܝ ܝܠܗ. ܝܠܐ. ܗܘܠ ܗܝܘ ܠܢ ܓܘ ܫܘܐܠܐ، ܐܬܐ ܕܡܥܠܐ ܓܒܢܝܐ، ܘܛܠܝܒܐ ܡܢܝ ܐܬܐ ܕܡܥܠܐ ܓܒܢܝܐ، ܡܥܠܐ ܓܡܪܢܘܬܐ. ܫܪܚ. RQ ܫܘܝ ܓܡܪܢܘܬܐ ܕRMQ. ܘܫܘܝ ܓܡܪܢܘܬܐ ܕ16200 ܒܨܪ ܬܪܝ Q، dQ. RQ ܫܘܝ 16000 ܓܡܪܢܘܬܐ ܕܝܗ، 16200 Q. ܒܨܪ ܬܪܝ Q، ܬܪܝ Q ܡܪܒܥܬܐ ܥܠ ܬܪܝ. ܬܪܝ ܒܬ ܐܙܠ ܡܢ ܬܪܝ، ܬܪܝ ܒܬ ܐܙܠ ܡܢ ܬܪܝ، ܦܝܫܐ ܠܢ ܒܠܚܘܕ Q ܡܪܒܥܬܐ. ܡܨܚ ܐܡܪܚ ܒܠܚܘܕ Q ܡܪܒܥܬܐ. ܝܥܢܝ ܦܝܫܐ ܠܢ ܨܦܝܝ. ܓܪܓ ܡܦܠܚܢ ܐܟܐ ܝܬܝܪ C. ܒܣ ܚܕ ܡܢܕܝ، ܗܘܠ ܐܡܝܪܐ ܛܠܐ ܡܙܒܢܬܐ ܡܢ بداية، ܡܢ ܫܘܪܝܐ ܕܗܘ ܫܘܐܠܐ ܡܝܠܝ 1200. ܝܥܢܝ ܡܨܢ ܥܒܕܢ ܓܡܪܢܘܬܐ ܡܬܚܦܬܐ ܡܢ ܨܝܦܪ ܗܠ 1200، لأنه ܐܟܐ ܕܝ ܗܠ 1200 ܚܕܝܘܬܐ ܡܙܘܒܢܐ، ܡܥܢܐ ܡܙܒܢܬܐ ܕ1200 ܚܕܝܘܬܐ ܟܡܐ ܒܬ ܗܘܝܐ ܦܠܛܐ ܕܐܝܐ ܫܘܬܦܘܬܐ. ܡܥ ܐܬܐ ܕܡܥܠܐ ܕܝܗ ܟܡܐ ܒܬ ܗܘܝܐ ܕܐܝܐ ܫܘܬܦܘܬܐ. ܡܢ ܨܦܪ ܗܠ 1200. ܘܐܝܕܐ ܠܢ ܓܡܪܢܘܬܐ ܕܝܢ، ܣܚܐ ܬܚܬܝܐ ܨܝܦܪ ܝܠܗ ܘܣܚܐ ܥܠܝܐ 1200. ܡܫܚܠܦܚ 1200 ܫܘܦ ܕܟܠ Q ܓܘ ܣܚܐ ܥܠܝܐ، ܘܚܪܝܐ نفس ܡܢܕܝ ܫܘܦ ܕܟܠ Q ܡܬܒܚ ܨܝܦܪ ܡܢ ܣܚܐ ܬܚܬܝܐ. ܦܝܫܐ ܠܢ ܫܘܝ 16200 ܒܝܬ 1200 ܒܨܪ 1200 ܟܠܗ ܡܪܒܥܬܐ. ܐܝ ܟܠܗ ܒܨܪ ܨܝܦܪ. 16200 ܒܝܬ ܨܝܦܪ ܦܠܛܐ ܠܝ ܨܝܦܪ. ܒܨܪ ܨܝܦܪ ܡܪܒܥܬܐ ܓܝ ܦܠܛܐ ܠܢ ܨܝܦܪ. ܩܡ ܦܝܫܐ ܠܢ ܓܘ ܕܐܘܐ ܫܘܐܠܐ ܕܝܢ 16200 ܒܝܬ 1200، ܚܕ ܨܝܦܪ، ܬܪܝ، ܬܠܬܐ، ܐܪܒܥܐ ܦܨܠܝ، ܦܝܫܐ ܠܢ 162 ܒܝܬ 12. ܦܝܫܐ ܐܪܒܥܐ، 12، ܬܠܬܐ، ܬܪܝ، ܐܫܬܐ، ܚܕ، ܐܪܒܥܐ، ܐܪܒܥܐ، ܬܫܥܐ. ܐܝܕܢ ܦܠܛ ܠܗ 1944. ܝܥܢܝ ܩܡ ܦܝܫܐ ܠܢ 19,440. ܒܨܪ 1200 ܡܪܒܥ 12 ܒܝܬ 12 ܝܠܗ 144. 144. ܬܪܝ ܨܝܦܪ̈ܐ ܒܝܬ ܬܪܝ، ܘܐܝܬܠܢ ܬܪܝ ܨܝܦܪ̈ܐ ܐܚܪ̈ܢܐ ܡܪܒܥܬܐ ܝܠܗ ܦܝܫܝ ܠܝ ܐܪܒܥܐ ܨܝܦܪ̈ܐ. ܡܪܒܥܬܐ ܝܠܗ ܦܝܫܝ ܠܢ ܐܪܒܥܐ ܨܝܦܪ̈ܐ. ܓܘ ܥܘܦܦܐ ܨܝܦܪ̈ܐ ܐܝ ܨܠܝ. ܩܡ ܦܝܫܝ ܠܢ ܐܚܢܝ ܐܟܐ ܓܘ ܫܘܐܠܐ ܕܝܢ 4 ܣܝܦܪ̈ܐ ܒܨܠܝ ܚܕ، ܬܪܝ، ܬܠܬܐ، ܐܪܒܥܐ، 14، ܐܪܒܥܐ ܣܝܦܪ، 14، ܐܪܒܥܐ ܣܝܦܪ. ܬܫܥܐ ܕܦܝܫܠܢ 18 ܡܠܝܘܢ̈ܐ. ܒܢܝܐ ܦܠܛ ܠܗ، ܟܒܬܐ ܘܦܠܛܐ ܕܡܥܠܐ ܕܐܘܐ ܫܘܐܠܐ ܕܝܢ، ܐܝܓܗ ܕܡܙܒܢܚ 1200 ܚܕܝܘܬܐ، 18 ܡܠܝܘܢ̈ܐ ܩܡ ܦܠܛܝ ܠܢ. ܦܪܩ ܠܢ ܡܢ ܐܢܐ ܫܘܐܠܐ ܕܐܘܐ ܡܠܘܐܐ، ܡܓܒܚ ܚܕܟܡܐ ܫܘܐܠ̈ܐ ܐܚܪ̈ܢܐ، ܕܚܙܚ ܡܢ ܕܘܪ̈ܫܐ، ܓܒܢ ܚܕܟܡܐ ܡܢ ܓܡܪܢܘܬܐ، ܐܝܬܠܢ ܓܡܪܢܘܬܐ ܘܓܡܪܢܘܬܐ ܡܬܚܒܬܐ. ܓܡܪܢܘܬܐ ܠܐ ܡܬܚܒܬܐ، ܘܐܝܬܠܢ ܗܡ ܓܡܪܢܘܬܐ ܡܬܚܒܬܐ. ܕܘܪܫܐ ܐܚܪܝܐ ܓܘ ܕܐܘܐ ܡܠܘܐܐ ܕܝܢ ܝܠܗ ܕܘܪܫܐ ܦܬܐ ܕ105. ܐܫܟܚ ܟܠ ܡܢ ܓܡܪ̈ܢܘܝܬܐ ܕܐܬܝ. ܓܡܪܢܘܬܐ، سؤال 6، ܓܡܪܢܘܬܐ ܕx ܣܬܓܠܘܙܐ 2 dx. ܐܝܬܠܢ ܐܣܐ ܕܝܗ ܓܠܘܙܐ ܝܠܗ. ܓܡܪܢܘܬܐ ܕܝܗ x ܣܬܓܠܘܙܐ 2 ܝܬܝܪ 1، ܓܠܘܙܐ 2 ܝܬܝܪ 1 ܦܝܫܐ ܠܢ ܓܠܘܙܐ 1 ܥܠ ܓܠܘܙܐ 1 ܝܬܝܪ c. ܐܕܝܐ ܦܝܫܐ ܠܢ ܓܠܘܙܐ، ܣܝܘܡܐ ܪܫ ܓܠܘܙܐ ܦܝܫܐ ܠܝ ܓܠܘܙܐ x ܣܬܓܠܘܙܐ 1 ܝܬܝܪ c. ܦܘܢܝܐ ܦܠܛ ܠܗ ܒܣܟܝܡܐ ܕܫܘܐܠܐ. ܐܚܢܝ ܡܨܚ ܟܝ ܚܝܠܐ ܡܪܬܒܚ ܠܗ ܒܘܫ ܨܦܝܝ ܡܢ ܕܐܘܐ ܨܘܪܬܐ ܒܘܫ ܦܫܝܛܬܐ، ܒܣ ܐܡܝܢܐܝܬ ܓܘ ܡܢܝܘܬܐ ܝܡܪܚ دائما ܓܪܓ جواب ܕܝܢ ܗܘܐ ܒܨܘܪܬܐ ܕܫܘܐܠܐ. ܫܘܐܠܐ ܕܝ ܒܗܘ ܨܘܪܬܐ ܝܠܗ ܓܪܓ جواب ܒܗܘ ܫܟܠܘܬܢ. ܡܨܝ ܗܘܐ ܐܡܪ ܗܘܐ ܠܢ ܓܘ ܫܘܐܠܐ 1 ܥܠ x ܡܪܒܥܬܐ، ܐܝܓܗ ܕܫܪܚ ܗܘܐ ܠܗ ܐܚܢܝ، ܝܥܢܝ ܐܘܐ ܫܘܐܠܐ نفس معنى ܕܝܗ، ܐܝܓܗ ܕܫܩܠܚ ܐܚܢܝ ܓܡܪܢܘܬܐ ܕ1 ܥܠ x ܡܪܒܥܬܐ dx. ܐܘܐ ܗܪ ܫܘܐܠܐ ܒܝܬܐ ܝܠܗ. ܥܕܢܐ ܕܐܢܐ ܫܪܝܡܪܬܐ ܚܘܝܕܐ ܬܚܡܝܪܐ x ܣܬܓܠܘܙܐ 2 dx ܘܬܚܡܟܡ ܠܗ ܒܗܘ ܫܟܠ. ܒܣ ܐܝܓܗ ܕܐܬܐ ܠܗ ܒܗܘ ܫܟܠ ܓܪܓ جواب ܕܝܝ ܙܐ ܗܘ ܦܠܛ ܒܗܘ ܫܟܠ. ܩܡ ܦܠܛܢ ܐܟܐ ܕܝܗ ܓܠܘܙܐ x ܣܬܓܠܘܙܐ 1 ܦܠܛ ܠܗ ܕܝܗ ܝܬܝܪ c. ܐܕܝܐ ܡܐ ܒܬ ܐܡܪܚ ܐܚܢܝ ܐܟܐ ܐܝ ܚܛܘܬܐ ܕܐܡܪ ܠܗ ܕܝܗ، ܐܝ x ܣܬܓܠܘܙܐ 1 ܡܨܠܢ ܠܬܚܬ ܦܝܫܐ ܠܝ x ܣܬܣܝܘܡܐ 1، ܝܥܢܝ ܦܝܫܐ ܠܝ ܥܠܝ ܓܠܘܙܐ 1 ܥܠ x ܣܬ 1 ܝܬܝܪ c. ܦܝܫܐ ܠܢ ܒܗܘ ܫܟܠ، ܒܗܘ ܨܘܪܬܐ. ܐܦ ܐܟܐ ܡܨܚ ܟܬܒܚ ܠܗ ܗܪ ܕܝܠܗ ܒܝܬܐ ܕܝܗ ܓܠܘܙܐ 1 ܥܠ x ܝܬܝܪ c. ܨܘܪܬܐ ܒܘܫ ܦܫܝܛܬܐ ܕܐܘܐ ܫܘܐܠܐ ܕܝܢ. ܐܕܝܐ ܐܝܬܠܢ ܫܘܐܠܐ ܕ7. 7. ܓܡܪܢܘܬܐ ܕe ܐܣܐ ܕ2x dx. ܫܘܝ. ܓܡܪܢܘܬܐ e، ܘܐܦ ܣܪܥܦܬܐ ܕe ܝܘܚ ܐܡܝܪܐ e ܒܨܠܝܐ. ܓܘ ܣܪܥܦܬܐ ܒܝܬ ܣܪܥܦܬܐ ܕܝܗ، ܕܝܠܗ ܣܪܥܦܬܐ ܕܝܗ ܝܠܗ 2. ܓܘ ܓܡܪܢܘܬܐ ܦܠܚ ܣܪܥܦܬܐ ܕܝܗ، ܝܥܢܝ ܦܝܫܐ ܠܢ ܣܪܥܦܬܐ ܕܝܗ ܝܠܗ 1، ܝܠܗ 2، ܦܝܫܐ ܠܝ 1 ܥܠ 2 ܝܬܝܪ c. ܫܘܐܠܐ ܕ7. ܐܝܬܠܢ ܗܪ ܡܐܟ ܫܘܐܠܐ ܕ6 ܒܣ ܕܗܘ ܓܡܪܢܘܬܐ ܡܬܚܒܬܐ ܒܗܘ ܫܘܐܠܐ ܕ9. ܓܡܪܢܘܬܐ ܐܡܝܪܐ ܠܢ ܡܢ 1 ܠ2، ܡܢ ܚܕ ܠܬܪܝ x ܐܣܐ ܕܓܠܘܬܐ ܬܪܝ dx. ܐܚܢܝ ܡܫܪܚ ܗܘܐ ܠܗ ܬܡܐ ܐܟܐ ܦܠܛ ܗܘܐ ܠܗ ܦܠܛܐ ܕܝܢ ܓܠܘܙܐ ܚܕ ܥܠ x ܝܬܝܪ c. ܓܘ ܓܡܪܢܘܬܐ ܡܣܚܒܬܐ ܠܝܬ ܝܬܝܪ c ܓܘܗ ܕܝܗ. ܠܝܬ ܝܬܝܪ c. ܡܐ ܡܦܠܚܚ؟ ܬܚܘܒܐ ܡܢ ܬܚܬܝܐ ܠܥܠܝܐ. ܘܦܝܫܐ ܠܢ، ܡܐ ܬܘܫܒܬ ܟܠ x ܬܪܝ، ܦܝܫܐ ܠܢ ܓܠܘܙܐ ܚܕ ܥܠ ܬܪܝ، ܒܨܪ ܓܠܘܙܐ ܚܕ ܥܠ ܚܕ. ܐܟܐ ܦܝܫܐ ܠܢ ܓܠܘܙܐ ܚܕ ܥܠ ܬܪܝ ܘܐܟܐ ܦܝܫܐ ܠܝ ܣܝܘܡܐ ܚܕ ܥܠ ܚܕ. ܥܦܝܦܐ ܡܫܬܦܐ ܙܥܘܪܐ ܝܠܗ ܬܪܝ، ܬܢܐ ܬܪܝ، ܬܪܝ ܡܦܠܚܢܗ ܥܠ ܕܐܘܐ، ܕܪܒܢܗ ܒܘܬ ܥܠܝܐ ܓܠܘܙܐ ܚܕ، ܬܪܝ ܡܦܠܚܢܗ ܥܠ ܕܐܘܐ، ܕܪܒܢܗ ܒܘܬ ܥܠܝܐ، ܡܥܦܦܢܗ ܦܝܫܐ ܠܢ ܬܪܝ، ܘܦܝܫܐ ܠܢ ܦܘܢܝܐ ܕܝܢ ܐܚܪܝܐ ܝܠܗ ܚܕ ܥܠ ܬܪܝ. ܓܡܪܢܘܬܐ ܡܣܚܒܬܐ ܚܕ ܥܠ ܬܪܝ x ܐܣܐ ܕܓܠܘܙܐ ܬܪܝ ܦܠܛ ܠܗ ܦܘܢܝܐ ܕܝܢ ܝܠܗ ܚܕ ܥܠ ܬܪܝ. ܫܘܐܠܐ ܐܚܪܝܐ ܫܩܠܚ ܫܘܐܠܐ ܬܡܢܝܐ. ܬܡܢܝܐ. ܓܡܪܢܘܬܐ ܡܣܚܒܬܐ ܡܢ ܚܕ ܠܬܠܬܐ، ܐܪܒܥܐ x ܡܩܦܣܬܐ dx. ܡܢ ܚܕ ܠܬܠܬܐ، ܐܪܒܥܐ x ܡܩܦܣܬܐ dx. ܫܘܝ. ܐܪܒܥܐ ܒܨܠܝܐ، x ܡܩܦܣܬܐ ܦܝܫܐ x ܐܣܐ ܕܐܪܒܥܐ ܥܠ ܐܪܒܥܐ، ܡܢ ܓܡܪܢܘܬܐ ܡܣܚܒܬܐ ܝܠܗ ܡܢ ܚܕ ܠܬܪܝ. ܐܪܒܥܐ ܒܬ ܐܙܠܐ ܡܢ ܐܪܒܥܐ. ܩܡ ܦܝܫܐ ܠܢ ܒܠܚܘܕ x ܐܣܐ ܕܐܪܒܥܐ. ܡܢ ܚܕ ܠܬܪܝ. ܐܕܝܐ ܡܥܘܕܚ، ܡܚܠܦܚ ܣܚܐ ܥܠܝܐ ܫܘܦܐ ܕx ܦܝܫܐ ܠܢ ܬܪܝ ܐܣܐ ܕܐܪܒܥܐ. ܒܨܪ ܣܚܐ ܬܚܬܝܐ ܦܝܫܐ ܠܢ ܚܕ ܐܣܐ ܕܐܪܒܥܐ. ܬܪܝ ܐܣܐ ܕܐܪܒܥܐ، ܬܪܝ ܒܬܪܝ ܒܬܪܝ ܒܬܪܝ، ܐܪܒܥܐ ܓܗ̈ܐ ܦܝܫܐ ܠܢ 16. ܠܐ ܝܠܗ ܕܚܫܝܬܘܢ ܬܪܝ ܒܬ ܐܪܒܥܐ ܕܦܠܛܐ ܠܢ ܬܡܢܝܐ، ܠܐ، ܬܪܝ ܒܬ ܓܢܗ ܐܪܒܥܐ ܓܗ̈ܐ. ܒܨܪ ܚܕ ܡܪܒܥ ܐܣܐ ܕܐܪܒܥܐ، ܚܕ ܡܪܒܥ ܡܠܟܘܚܐ ܝܠܗ ܕܗܘ ܗܪ ܚܕ ܝܠܗ، ܘ16 ܒܨܪ ܚܕ ܦܠܛܐ ܠܢ ܦܘܢܝܐ ܕܝܢ ܐܟܐ ܝܠܗ 15. ܐܢܐ ܦܪܩ ܠܢ ܡܢ course ܬܪܝܢܐ ܓܘ ܡܢܝܘܬܐ ܕܣܕܪܐ 12 ܣܦܪܝܐ. ܒܚܝܠܐ ܕܡܪܝܐ ܐܢ ܠܚܡ ܠܗ ܐܦ course ܩܕܡܝܐ ܒܚܕ ܥܕܢܐ ܐܚܪܬܐ، ܚܕ ܥܕܢܐ ܩܘܪܒܐ، ܐܦ ܗܘ ܡܘܕܚ ܠܗ ܠܘܟܘܢ، ܡܫܪܚܚ ܠܗ ܡܪܝܐ ܡܢܬܐ.